ၽၢၵ်ႇၶႂႃတၢင်း ႁိမ်းဢုမ်ႇၼမ်ႉၼႆႉ။ ယၢၵ်ႈႁႄႉ။ သဵင်ၶဝ်လႅပ်ႈၵႂၢင်ႈၼႆႉ ႁိမ်းဢုမ်ႇၼမ်ႉၼႆႉ။ ၼႆႉ ဢၼ်ၵႂၢင်ႈမူး တၢင်းၼႃႈ။